ཏེ་ནེ་ཤུ་གུ་ཁྱེར་ཏེ་ན་སྲབ་མོ་མཐུག་མོ་ཀ་ཟུག་ཅོ་ན་ཇག་གི་ཧི་སབ་སེ་ཏང་ནོག་ཡ་ལེ། ཏེ་ནེ་ཇེ་སེ་ཀི་A4 སའིཛ་ཅོ་ན་ཇག་12་ཙོགས་ཤིག། ཏེ་ནེ་ཕའིབ་ཅོ་ན་ཇག་2་ཙོགས་ཤིག་ཏང་ཅོ་ན་ཨི་ཀ་པྲོ་པར་སའིཛ་ཅིག་ཡོང་ཡ་ལེ། ཏེ་ནེ་ཨི་ཀ་ནེ་ཆུ་ཛགས་ཏེ་ནང་སའིཛ་པོ་ཏིང་སྟེ་ཨི་ཀ་ཆ་ནོག་ཡ་ལེ། ཏེ་ནེ་མི་གཉིས་སེ་ཨི་ཀ་ཁྱེར་ཏེ་ན་པེ་པར་བོ་པྲེས་ཅོས་ཏེ་པེ་པར་བོ་ཏིང་ང་ནོག་ཡ་ལེ། ཏེ་སྟིང་ནེ་10-20་ཙམ་ཞིག་སྟིང་ནེ་ཨི་ཀ་ཆ་ནོག་ཡ་ལེ། ཏེ་ནེ་ཨི་ཀ་སོང་སྟེ་ནང་ཆུ་15-20་མི་ནཊ་ཅིག་ཨི་ཀ་ཛགས་ཅིག་གོས་ས་ནོག་ཡ་ལེ། ཏེ་སྟིང་ནེ་ཨི་རག་ནང་ལ་སྟེ་ཨི་དོ་ཧ་ཉི་མ་ཏང་ཅིག་ནོག་ཡ་ལེ། ཏེ་ནེ་ཨ་དྷ་གྷན་ཊ་སྟིང་ནེ་ཁོ་རང་སྐམ་སྟེ་ནང་ཤུ་གུ་ནང་རག་པོ་ཁོ་རང་ཨ་ལག་བདེ་ནོག་ཡ་ལེ། ཏེ་སྟིང་ནེ་ཨི་ཀ་པྲེས་ཆ་ནོག་ཡ་ལེ། ཏེ་ནེ་པྲེས་སོང་སྟེ་སྟིང་ནེ་ཤུ་གུ་ཨི་བོ་ཡོང་ཡ་ལེ། ཏེ་ཤུ་གུ་ཚང་མ་ཡོང་ཡ་ལེ། ཨ་ལག་ཨ་ལག་ཤུ་གུ་ཁྱེར་ཏེ་ན་ཨ་ལག་ཨ་ལག་ཡོང་པྲེས་པོ་བིང་སྟེ་ནོག་ཡ་ལེ། ཏེ་སྟིང་ནེ་ནང་ཨ་ཀ་ཊིང་མ་ཤིན་ནི་ཀ་ཁྱེར་ཏེ་ན་པེ་པར་བོ་ཀ་ཟུག་སའིཛ་ཅིག་གོས་ན་ཨི་ཙོགས་ལ་ཀ་ཊིང་ཅིག་ལ་ཡོང་ཡ་ལེ། ཏེ་ནེ་ཀ་ཊིང་ཅོས་ཏེ་ནང་ཕའིལ་ཏེ་ནང་ཡ་A4 སའིཛ་ནང་ཅིག་ནོཊ་བུག་ཅོ་ན་ཏེ་བོའི་ཀ་ཊིང་བོ་ཅོས་ཏེ་ནང་ཏེ་ནེ་ཕའི་ནལ་པྲོ་ཌག་བོ་ཅོས་ཏེ། ཏེ་ནེ་ཕའིལ་བོ་ཅོས་ཏེ་ཕའི་ནལ་པྲོ་ཌག། དེ་རིང་ལས་ཀུན་ཏེ་ཀི་ཕའིལ་ལ་ཚང་མ་འགྲོ་འདུག་ཡ། དེ་རིང་གི་ཀུན་ཏེ་ཅི་འདྲ་ཡང་ཚེ་སུན་ཚེ་ཚེ། དང་པ་གིར་སོ་ན་སེ་ཀ་ང་དང་ཡོད་དེ་མེད་དེ་ལ་དྭགས་སི་མ་སྐུ་སྐྱོང་རྩ་ཅན་ཅིག་ཀ་ཨིག་བལ་ལེ། ཏེ་ནེ་ན་ནིང་ངི་ཞག་པོ་སྐུ་གཤེགས་ཀྱག། ཏེ་ནེ་དེ་རིང་ཏེ་བོའི་སྐུ་གཤེགས་ཞག་ཏེ་ནེ་དང་པོ་ང་དང་ངི་སི་སྲུང་མཛད་དེ་ཨིན་ནོག། ཏེ་ནེ་འི་དུས་པེ་ཀ་ཏེ་ནེ་ཀ་ཨིག་བལ་ལེ་ཨ་མ་ལེ་ནང་ཏེ་ནེ་ཁོང་ངི་ཀ་ཨ་ཅོ་ལེ་སྐྱོད་ད་མཛད་དེ་འདུག། ཏེ་ནེ་གཞན་ཡང་ང་དང་ལ་དྭགས་སི་པ་གིར་ཚོགས་པའི་ཕི་ཡ་ཚོགས་པའི་ནང་ང་ཡ་ཚོགས་པའི་ཕྱོགས་སྐྱོད་ལ་ཕྱག་ལས་མཛད་མཁན་མ་མང་པོ་ཨི་ཀ་སྐྱོད་ད་མཛད་དེ་འདུག། ཡ་དམིགས་བསལ་དུ་ཏེ་ནེ་ང་དང་ཨི་ཀ་གསར་སྤེལ་པ་མི་ཌི་ཡ་པ་ཚང་མ་སྐྱོད་ད་མཛད་དེ་འདུག། ངེད་ཅག་ཚང་མ་དགའ་བསུ་ཞུ། ཀ་ཟུག་དག་ས་ཨི་ཀ་ཀ་རྡོ་རྗེ་མོལ་ལ་མཛད། ནང་ཞག་ཁ་ཅིག་སྔན་ལ་ཀ་རྡོ་རྗེ་སེ་ང་ལོན་ཅིག་ལེབ། ཏེ་ནེ་ཀ་ཨིག་བལ་ལེ་གྲོངས་ཞག་མ་ཅིག་སི་ཆེ་སི་ཏེ་ནེ་ངེ་རང་ཨི་ཀ་ཡོང་ཉན་ཅེས་རག་འོང་སྟེ་ཀི་ཏེ་ནང་ཞུས་པིན། ཀ་ཨིག་བལ་ལེ་ལ་དྭགས་ལ་ཞབས་ཏོག་མ་གང་ཤན་མ་མང་པོ་ཞུས་ཏེ་ཡོད། ཏེ་ནང་ནེ་ང་དང་ངི་ཌི་ཕ་རེན་ཊི་ལི་ཨེ་བལ་ཀ་བོ་ང་དང་ངི་གཟུགས་གཞིའི་ཐོག་ནེ་ཏེ་ནེ་ང་དང་ངི་ཞབས་ཏོག་ཞུ་དགོས་ཤེས་ཡོད། ཏེ་གུན་ལ་དམིགས་བསལ་ལེ་ཏེ་ནེ་ཁོ་རང་དབུ་སྐྱོང་ཞིག་གི་ཚུལ་ལ་ཡ་གཟུགས་གཞིའི་སྐྱོན་པ་ཞིག་གི་ཚུལ་ལ་ནང་ང་བཞུགས་ཏེ་མ་འདུག་ག་ལ། ཀ་ཟུག་ཞིག་ང་དང་སྤྱི་ཚོགས་ལ་དགོས་འདོམས་ཡོད་ཏེ་བོ་ཁོང་ཐུགས་ཀ་དགོངས་ཏེ་ཏེ་ནེ་རང་ངི་ནང་ནེ་ཕི་ལོག་བིངས་ཏེ་སྤྱི་ཚོགས་སི་ནང་ང་མ་སྐུལ་མ་མང་པོ་ཞིག་ཁོང་ངི་སྐུ་ཚེ་གང་པོ་སྐུལ་ལ་མཛད། ང་ཆུང་ཟ་ནེ་ཕར་ལ་ཨི་ཏུ་རག་པིན་མ་ཤོ་མི་མང་སྐུ་འཛོམས་ཟ་ནེ་ཏེ་ནེ་ཏེ་བས་ན་ཀ་ཨིག་བལ་སྐྱོད་དེ་མ་གསུང་བཤད་མང་པོ་སལ་འདུག་པིན། ཏེ་ཟ་ནེ་ང་ཞ་མ་ཆུང་ཡོད་པིན། ཏེ་ནེ་ཕར་ལ་ང་ཨི་ཏུ་རག་ཙམ་ཞིག་ཀ་ཨིག་བལ་སྐུ་མདུན་ནེ་སྤྱི་ཚོགས་སི་ནང་ང་ མི་མང་སེ་ན་སྐུལ་མ་སྐུལ་ཅེས་སི་ཐོག་ག་ཨིན་འགྲོ། ཡ་ཞལ་ལྟ་གཅིག་པོ་མོལ་ལེན་མ་བཞུགས་ས་ཕྱག་ལས་མཛད་ཅེས་སི་ཐོག་ག་དག་ས་པ་གིར་ཙོགས་སེ་ཚོགས་པ་གུན་བཙུགས་ཏེ་ཏེ་ནེ་ཏེ་གུན་ན་གཞུང་གི་ཕྱོགས་ནེ་ཟུར་རི་ཕྱོགས་ནེ་རོགས་ཀ་ཟུག་གི་ཉན་ཅེས་འདུག་ཏེ་གུན་ཁྱོངས་ཏེ་ཏེ་ནེ་རང་གི་རྐང་པའི་ཀ་རང་ལངས་ཅེས་ནང་འཚོ་བའི་མཐུན་རྐྱེན་ནི་ཐོག་ནེ་ང་ཏང་འི་ཚོགས་པ་བོ་ཀ་ཟུག་ཤེད་ཅན་ཅོ་ཉན་ནོག། ཡང་འི་བོའི་ཀ་ནེ་ཏན་ཏན་ལ་མ་ཁྱུད་ཁན་མ་ལྡན་ཁན་གུན་ལ་ཞབས་ཏོག་ཅིག་ཀ་ཟུག་གི་འདྲོངས་ཉན་ནོག། ཏེ་བོ་ནང་ངོས་ན་བོར་ཏེ་དག་ས་འི་ཀ་མ་ཕྱག་ལས་མང་པོ་ཞིག་འགྲུལ་ལེ་ནི་ནོག། ཏེ་ནེ་ཏེ་ཕྱག་ལས་གུན་ནང་ཏེ་ནེ་ཁོར་ཡུག་ནང་ཟོབ་མོ་ང་ཏང་རི་ཡུས་རི་སའི་ཀལ་ཞུས་ཏེ་ཡང་ང་ཏང་མི་དགོས་ཤེས་སི་ཅ་ལག་གུན་ང་ཏང་སྤྱི་ཚོགས་སི་ནང་བཀོལ་མི་བཅུག་ཅེས་རི་ཌིའུས་ཞུས་ཏེ་ཏེ་ཙོགས་སི་ཀ་ཕྱག་ལས་མ་མང་པོ་ཞིག་ཁོར་ཡུག་ནང་མཐུན་པ་མཛད་དེ་ནི་ནོག། མཛད་དེ་སྐྱོད་ཀྱག། ཡང་ཏེ་མཛད་ཁན་བོ་ཚང་མ་དུས་དུས་སི་ཀ་གཞུང་གི་ཕྱོགས་ནེ་སྒེར་རི་ཕྱོགས་ནེ་ཚོགས་པ་གུན་ནི་ཕྱོགས་ནེ་མི་མང་སི་ཕྱོགས་ནེ་ཏེ་ནེ་ཏེ་བོ་བསྟོད་པ་ནང་ཏེ་ནེ་ཕྱག་འཁྱེར་ནང་ལག་འཁྱེར་མ་མང་པོ་ཏེ་ནེ་ཁོང་སྐུ་ཚེ་ན་ནམ་ས་མཛད་པིན། ཡང་ང་དེ་རིང་ཏེ་སྤེ་རའི་ཀ་མ་ཡིད་ཚིམ་པོ་ཨིན། དེ་རིང་ཡང་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ཨིན་འགྲོ། ཡང་ང་ཏང་ངི་སོ་མ་སྒྲུབ་ཁན་ནི་ཡུ་ཊི་ཨིན་འགྲོ། ཡང་ང་ཏང་ངི་ཌིས་ཊིག་ལེ་ཝེལ་ཨེཌ་མི་ནིས་ཊྲེ་ཤན་ཨིན་འགྲོ། ཡ་སུ་ཚང་མའི་ཐོག་ནེ་ང་ཏང་པ་གིར་ལ་མ་ཕྱོགས་སྐྱོར་རྒྱལ་ལ་ཡོད་དེ་ནོག། ཡ་ཏེ་བས་ན་ནམ་ཅི་དགོས་པའི་ཞབས་ཏོག་ཞུ་དགོས་ཤེས་ཡོད། ཏེ་ཙོགས་སེ་ཞབས་ཏོག་ཞུ་ནི་ནོག། ངས་པ་གིར་ལ་ཐུགས་རྗེ་ཆེ་ཡང་ཞུ་ཅེས་ཨིན། བུད་ཁན་ནི་ལོ་མང་པོའི་ནང་ང་ཕྱག་ལས་མ་གང་ཤན་མཛད་དེ་ནོག། ཏེ་ནང་ནའང་ཀོ་བིཌ་ནི་ནད་ཡམས་ཡོང་ཙ་ནེ་ང་ཏང་ལ་དྭགས་ལ་མཱསཀ་ཐོབ་པ་མེད་པིན། ཏེ་དུས་ལ་ང་ཏང་འི་ཀ་ནེ་མཱསཀ་གུན་བཙེམས་ཏེ་མི་མང་ལ་ཞལ་ཁེབས་གུན་ནང་ཕུལ་ཅེས་སི་ལས་འགུལ་ང་ཏང་སྤེལ་ཏེ་ཨིན་པིན། དོན་དག་པོ་སྤྱི་ཚོགས་ཤིག་ག་དཀའ་ངལ་འཕྲད་ཙ་ནའང་ཏེ་ནེ་པ་གིར་མདུན་ལ་བིངས་སེ་སྤྱི་ཚོགས་པོ་ཏེ་དཀའ་ངལ་ལི་ཀ་ནེ་སྐྱོབ་ཅེས་སི་ཕྱག་ལས་གུན་ནང་མཛད་ཅེས་སི་ཏེ་སྤོབས་པ་ནང་ཧིམ་མད་བོར་མཛད་ཁན་ནི་ཚོགས་པ་མ་རྩ་ཅན་ཅིག་ཨིན་ནོག། ངས་དེ་རིང་ཀ་ཨིག་བལ་གྲོངས་ཁན་ནི་ཏེ་ནེ་གྲོངས་ཞག་དང་པོའི་ཀ་ངས་མ་མྱ་ངན་ནང་མཉམ་པོ་ངས་སེམས་གསོ་ཕུལ་ལ། ཡང་ངས་ཏེ་བོའང་མི་མང་ལ་འི་གསར་སྤེལ་གུན་བརྒྱུད་དེ་ངས་ཏེ་བོ་ཞུ་ཨིན། ཙམ་ཞིག་ཏེ་ནེ་ཀ་ཨིག་བལ་ལི་ཕྱག་ལས་ནང་ཏེ་ནེ་ཁོང་ངི་བསམ་ཚུལ་ལི་ཀ་ཡིད་ཆེས་བོར་རད། ད་ཁོང་ངི་གྲོངས་སི་སྟིང་ན་ང་ཏང་ཚང་མ་མྱ་ངན་ཅོ་ཨིན་ཚེར་ཀ་ཅོ་ཨིན་འདུག་ཅེས་ཤིག་མེད་ཀྱག། ཁོ་འཇིག་རྟེན་ནི་ཀ་སྐྱོད་ཁན་ཚང་མ་ང་ཏང་ལོགས་སང་སྐྱོད་དགོས་ས་ནོག། ཨིན་ནའང་ཁག་ཅན་ཏེ་བོ་ནོག། དྲིན་ལན་ལོག་འཇལ་བོ་ཀ་ཟུག་གི་ཞུ་ཨིན། ཁོང་ངི་བཀའ་དྲིན་བོ་ང་ཏི་ཨ་བ་ཀ་ཟུག་གི་ལོགས་ཏེ་ཕུལ་ཨིན་ཞུ་ཡོད་ན་ཁོང་ངི་སྟན་ཁན་ནི་ལམ་མི་ཀ་འགྲུལ་ཏེ་ང་ཏང་ཙམ་ཞིག་ད་རུང་ཡུལ་ཚང་མའི་ནང་ནེ་སུའ་ང་ཏང་རོགས་དགོས་ཤེས་འདུག། ཀ་རུ་ང་ཏང་ངི་ངལ་བ་ཅན་ཉམ་ཆུང་ཁ་མེད་ལྕེ་མེད་ཀ་བ་ང་ཏང་མ་སྐྱོབ་ཁན་མ་ལྡན་ཁན་ཟ་ཏེ་གུན་ནི་མདུན་ལ་སོང་སྟེ་ང་ཏང་ཀ་ཟུག་རོགས་ཅོ་དགོས་སོག། ཏེ་རོགས་པོའང་ཅོ་ཚུལ་ན་གཉིས་ཡོང་ནོག། གཅིག་ང་ཏང་ངི་ལག་པའི་ནང་ནེ་ཅ་ལག་ཅིག་བཏང་སྟེ་ན་ང་ཏང་ཡང་ཏེ་སྟིང་ནེ་ཕི་མིག་མ་ལོགས་ཏེ་མ་ལྟ་འདུག་ཅེས་ཤིག་ཡོང་ནོག། གཉིས་པ་ཁོང་ནང་ནེ་ཕིངས་ཏེ་ཁྱོངས་ཏེ་ང་ཏང་ངི་ཊྲེ་ནིང་བཏང་སྟེ་སྤྱི་ཚོགས་ནང་ཀ་ཟུག་གི་ཕྱག་ལས་མཛད་ཅེན་རང་ངི་ཕི་ཡ་ཀ་ཟུག་གི་ཀོམ་པཱས་པོ་ཅེན་གཞན་མའི་ཕི་ཡ་ཀ་ཟུག་གི་ཀོམ་པཱས་པོ་ཅེན་ཏེ་ཙོགས་སེ་ཕྱག་ལས་མཛད་ཁན་གུན་མ་རྩ་ཅན་ཐེ་ནོག་སོང་པ། དེ་རིང་ཁོང་ངི་དྲིན་ལན་ལོག་འཇལ་ལི་ཕི་ཡ་འོ་ཏེ་ཙོགས་སེ་ཕྱག་ལས་གུན་མི་སྒེར་རི་ཐོག་ནེ་ཨིན་འགྲོ། ཚོགས་པའི་ཐོག་ནེ་ཨིན་འགྲོ། གཞུང་ངི་ཐོག་ནེ་ཨིན་འགྲོ། སུ་ཚང་མས་མཛད་དགོས་དོམ་ཡོད་དེ་ནོག། ཡང་མཛད་ཅེས་སི་སྤོབས་པ་ང་ཏང་ལ་དྭགས་པ་ཚང་མས་བོར་ཨིན་ནོག། ང་དག་ས་འི་ཀ་བཟོ་གྲྭ་ཁང་ངི་ནང་ང་སྟན་ཅིག་ན་ང་ཏེ་བོ་མ་ཡིད་ཚིམ་པོ་སོང་། ཀ་ཨིག་བལ་ལི་ཐུགས་བརྩོན་ནི་ཀ་ཉེ་ཞ་ཚང་མའི་རོགས་ནང་མཉམ་པོ་དག་ས་ང་ཏང་འི་ཀ་པ་གིར་རི་ཀ་བཟོ་གྲྭ་ཁང་ཆང་ཆུན་ང་ཏང་ཁ་ཅིག་འགྲུལ་ལ་ནོག། ཏེ་ནང་ནེ་ང་ཏང་ངི་ཤུ་གུ་རྙིང་པ་ཚང་མ་བསྡུས་ཏེ་ཡང་ང་ཏང་ཤུ་གུ་སོ་མ་ཅོས་ཏེ་ཏེ་བོའི་ཀ་ནེ་ང་ཏང་ཚོགས་པའི་ཡོང་སྒོ་སྤེལ་ཅེས་ཨིན་འགྲོ། ཚེ་པི་དི་ལས་སྣ་སྤེལ་ཅེས་ཨིན་འགྲོ། དཔེར་ན་ངས་དེ་རིང་ཡུ་ཊི་ཨེཌ་མི་ནིས་ཊྲེ་ཤན་ལ་ཐུགས་རྗེ་ཆེ་ཞུ་ཨིན། ཏེ་ནེ་པ་གིར་ལ་རྒྱབ་སྐྱོར་རི་ཚུལ་ལ་དག་ས་ཕའིལ་ཀ་བར་ཧ་ལམ་5000ཞིག་གི་ཀ་ཌི་མཱནཌ་བཏང་སྟེ་ཏེ་བོ་ཚང་མ་ཁོང་འི་ཀ་ནེ་མཛད་འདུག། ཏན་ཏན་ལ་ཨིན་ནོག། ང་ཏང་ངི་གཞན་ཏེ་ཙོགས་སེ་ཕའིལ་ཀ་བར་གུན་ཕི་ལོག་གི་ཀམ་པ་ནི་ཆེན་མོ་ཆེན་མོ་གུན་ནི་ཀ་ནེ་ང་ཏང་ཁྱོང་ན་མ་མི་ག་བདེ་མོ་ནང་མ་མི་འདྲ་མི་འདྲ་དང་དེ་རེ་ཡིད་འཕྲོག་པོ་ཡོད་ཀྱག་པ་ཨིན་ནའང་ཏེ་ཚང་མ་རྒྱབ་བ་ཅབ་བོར་ཏེ་ཀ་ཚོགས་པ་ཞིག་ག་ཀ་ཨིན་སི་ཊི་ཊུ་ཤན་ཞིག་ག་ཀ་ཨེན་ཇི་ཨོ་ཞིག་ག་ང་ཏང་རྒྱབ་སྐྱོར་ཅོ་དགོས་ཤེས་ཡོད་དེ་རྒྱབ་སྐྱོར་བོ་མངོན་བཅུག་སྟེ་མདུན་ལ་བིངས་ཏེ་འོ་ཙོགས་སེ་ཕྱག་ལས་གུན་ང་ཏང་མཛད་འདུག། ཏེ་ན་ཙོགས་ཌིཔ་ཊི་ཀོ་མི་ཤ་ནར་སྐུ་མདུན་ནི་དབུ་ཁྲིད་དེ་ན་ང་ཏང་ཊེག་སི་ཡུ་ནི་ཡན་ནི་ང་ཏང་ཙམ་ཞིག་ལ་དྭགས་སི་ན་ཊེག་སི་འགྲུལ་ཁན་ཡོད། ཡར་ལ་ཊུ་རིསཊ་གུན་ནི་ཁྱིམ་ས་ཀ་ནེ་ཀ་རུ་ཕང་མི་བཅུག་ཅེས་སི་ཕི་ཡ་ཏེ་ཊེག་སི་ཚང་མའི་ནང་ང་ཇོ་ལ་བོར་ཅེས་སི་ཕི་ཡ་ཀ་ཇོ་ལའང་ཙེ་མེན་འདུག། ཏེ་ཙོགས་སེ་ཡང་ང་ཏང་ཚོགས་པ་མ་མང་པོ་ཞིག་གི་ཕྱག་ལས་འགྲུལ་ལེ་ནི་ནོག། ངས་ཁོང་ཚང་མ་ལའང་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ཏེ་བོ་མན་པ་དག་ས་ང་ཏང་ཌིས་ཊྲིག་ཨེཌ་མི་ནིས་ཊྲེ་ཤན་ནི་ནང་ཁུལ་ག་ད་རུང་ལ་ཚིར་ཁ་ཅིག་གི་ཀ་ཏན་ཏན་ལ་འགྱུར་བ་ཁྱོང་དགོས་ཤེས་ཡོད། དེ་ཞག་ངས་དི་ཤ་ཀ་མི་ཊི་མི་ཊིང་ནན་ཟ་ནང་ཨི་སྤེ་ར་གུན་ངས་ལྡབས་སེ་ཞུས་པིན། དེ་རིང་གསར་སྤེལ་པ་གུན་བརྒྱུད་དེ་ངས་ཡང་ལན་ཅིག་ལྡབས་སེ་ཞུ་ཙམ་ཞིག་ང་ཏང་ཨོ་ཕིས་ཡོད། གཞུང་ངི་ལས་ཁུངས་ཡོད། ཏེ་ཚང་མའི་ནང་ང་གཞུང་ངི་གའིཌ་ལའིན་ནང་བཞིན་ང་ཏང་ནང་ཁུལ་ག་འགྲུལ་ཅེས་ལ་རེམ་བཏགས་དགོས་ཤེས་སི་དགོས་དོམ་ཡོད། ང་ཏང་ཙམ་ཞིག་སྒམ་ཡུལ་ལི་ནང་སློབ་གྲྭ་ཡོད། ཏེ་སློབ་གྲྭ་ཚང་མའི་ནང་ differently abled children གུན་ནི་ཕི་ཡ་ང་ཏང་སི་པེ་ཤལ་པོར་བི་ཞན་ཅོ་དགོས་ཤེས་ཡོད། སོང་པ་ལ་དྭགས་ཡུ་ཊི་གྱུར་ཏེ་སྟིང་ན་ཨི་གུན་མང་ང་མགྱོགས་པ་སྒྲུབ་ཅེས་སི་རེ་བ་ནང་མཉམ་པོ་དེ་རིང་ཡང་ངས་ སྐུལ་མའང་ཅོ། ཡང་ཏེའོ་མན་པ་ལའང་ཏུས་ཏུས་སེ་ཀ་ཕ་གིར་ཚོགས་པ་གྱུད་དེ་ཡང་ཅི་ཅི་སུ་ཞིག་ག་སྙན་ཞུ་ཕུལ་ལ་ནང་ཏེ་བོའི་ཀ་དམིགས་བསལ་ལས་སྣང་བ་བཏང་སྟེ་ང་ཏང་ཚང་མས་ལག་ལེན་ཅོ་ལོ་ཞུས་ཏེ་ངས་ཏེའང་ཞུ་བ་ཕུལ་ལད། ངས་ཏུས་མང་པོ་མ་ནེ་ན་ཡང་ལན་ཅིག་ཏེ་ནེ་ཀ་ཨིག་བལ་ལེ་དགོངས་རྫོགས་སེ་ཞགས་ལ་ངས་ཁོང་ང་མ་དད་གུས་དང་བརྩི་བ་ཕུལ་ལད། ཁོང་ནང་མི་གུན་ལ་ངས་སྤོབས་པ་ཕུལ་ལད། ཐུགས་རྗེ་ཆེ་ཞུ་ཡོད། ཡང་ཨིན་ན་ཙམ་ཞིག་ཁོང་ནང་མཉམ་པོ་ཕྱག་ལས་མཛད་མཁན་ཡོད། ཁོང་ཚང་མ་ནང་མཉམ་པོ་སེམས་གསོ་མངོན་བཅུག་གིན་ཅིག་ན་ང་ཏང་ཚང་མ་ལོགས་ཏེ་ཏེ་ནེ་སྤྱིར་བཏང་ངི་ང་ཏང་སྤྱི་ཚོགས་ཤིག་གྱེན་ལ་ཁྱོང་ཅེས་སི་ཕི་ཡ་འི་ཚང་མའི་ནང་ང་ཏང་ཞུན་ཏེ་ལས་འགུལ་ཅོ་ཨིན་ཞུས་ཏེ་ངས་ཉེ་ཞ་བློ་ཁེལ་ཕུལ་ལད། ཡང་ཏེའོ་མན་པ་ང་རང་སྒེར་རི་ཐོག་ནེ་ཨེམ་པི་ཐོག་ནེ་ཉེ་ཞ་ཅི་ཅི་ཞབས་ཕྱི་ཞུ་དགོས་ཤེས་ཡོད་ནང་ཏུས་ཏུས་སི་ཀ་ཉེ་ཞ་ཀ་རྡོ་རྗེ་ནང་ཁོང་ངེ་ཀ་སྐྱོད་དེ་འཇུག་ས་ཏེ་ཏུས་ལ་ང་ཏང་ཁོ་ཉི་མ་ཉི་མའི་ལས་ང་ཏང་ཕིང་ང་ནོག། ཏེའོ་མན་པ་ཡང་དམིགས་བསལ་ལས་ཞབས་ཕྱི་ཞུ་དགོས་ཤེས་ཡོད་ན་ཉེ་ཞ་ཏུས་ཏུས་སི་ཀ་མོལ་ལ་མཛད་དེ་གུན་ན་ང་ཏང་ཅི་ཉན་ཀ་ནེ་ཞབས་ཕྱི་ཞུ་ཅེས་པོ་ང་ཏང་རྒྱ་ཐོག་ནེ་རྒྱ་བློ་ཁེལ་ནང་མཉམ་པོ་ཉེ་ཞ་བརྩོན་འགྲུས་ཕུལ་ཅེས་ཨིན། ཚང་མ་ཇུ་ཐུགས་རྗེ་ཆེ། ཇུ་ལེ། དེ་རིང་ཏེ་ནེ་ཕ་གིར་ཙོ་ན་སི་ཀ་ཏེ་ནེ་ཀ་ཨིག་བལ་སྐུ་མདུན་ཏེ་ནེ་ཀ་ཕ་གིར་ཚོགས་པ་བཙུགས་པ་མཛད་མཁན་དང་ཏེ་ནེ་ང་ཞའི་ཟུག་ཤིག་སྐྱོན་པ་གུན་ནི་ལི་ཌར་ཅིག་ཨིན་པིན། ཏེ་ནེ་ཁོང་ཏེ་ནེ་ན་ནིང་2024་གི་ཏེ་ནེ་མེ་ཚེས་7་ནི་ཞག་པོ་སྐུ་གཤེགས་ཏེ་ཨིན་པིན། ཏེ་ནེ་ཏེ་བོའི་མྱ་ངན་དང་གཏོང་ཞག་དང་པོ་ཏེ་ནེ་དེ་རིང་ཨི་ཀ་རྩིས་ཏེ་ཏེ་ནེ་ཁོང་ངི་ཅིག་གི་ནང་ང་ཏེ་ནེ་ང་ཞའི་ཏེ་ནེ་ཕ་གིར་ཚོགས་པའི་ཏེ་ནེ་ཨི་ཀ་རི་སི་ཀལ་ཡུ་ནིཊ་པོ་ཏེ་ནེ་དག་ས་ཨེམ་པི་ས་ཧེབ་བི་ཕྱག་ནེ་ཁོང་ངི་མཚན་ནི་ཀ་བོར་ཅེས་བོར་མཛད་དེ་ནོག། ཏེ་ནེ་ཨེ་ན་ཟུག་ཀ་ཨིག་བལ་སྐུ་མདུན་སྐོར་ལ་ཞུ་དགོས་མེད་ཀྱག། ཏེ་ནེ་ཁོང་ཏེ་ནེ་ང་ཞའི་ཟུག་ཤིག་སྐྱོན་པ་གུན་ནི་ཏེ་ནེ་ཕན་བདེའི་ཐོག་མི་ཚེ་གང་མ་ཕྱག་ལས་མཛད་དེ་འཇུག་སྟེ་ཨིན་པིན། ཏེ་ནེ་ཁོང་ནི་སྐུ་དྲིན་ལ་ཏེ་ནེ་དག་ས་ཏེ་ནེ་ལ་དྭགས་སི་ནང་ཟུག་ཤིག་སྐྱོན་པ་གུན་ནི་ཏེ་ནེ་ཀ་ཟུག་ཏེ་ནེ་ཐོབ་རི་ཐོབ་ཐང་རིགས་ཡོད་དེ་ཡང་ན་ད་ཅི་སྤྱི་ཚོགས་སི་གོ་གནོན་གོ་སྐོར་རིགས་ཡོད་དེ་ཚང་མ་ནེ་ཏེ་ནེ་ཧ་ལམ་ཧ་ལམ་མང་པོ་ཞིག་ནེ་ཐར་ཏེ་ཏེ་ནེ་ཟུག་ཤིག་སྐྱོན་པ་གུན་དེ་རིང་རང་དང་རང་ཏེ་ནེ་ཀམ་པའི་ཀ་ལངས་ཏེ་རང་ནང་རང་སྤོབས་པ་ཅན་དང་ཏེ་ནེ་རང་ཐོབ་རི་ཐོབ་ཐང་ཅི་ཞིག་ཡོད་ནང་ཏེ་ནེ་ཏེ་གུན་རྩོད་ཉན་ཅེས་ཅན་ཅིག་གྱུར་ཏེ་ཏེ་ནེ་དག་ས་སྤྱི་ཚོགས་སི་མདུན་ལ་བིང་ཡོད་དེ་ནོག་ལེ། ཨིན་ནའང་ཏེ་ནེ་ཀ་ཨིག་བལ་སྐུ་མདུན་ངི་ཟུག་ཧུན་མེད་ཅིག་གྲོངས་ཤེས་པོ་ང་ཞའི་ཕི་ཡ་སྐྱོ་མོ་ཅན་ཅིག་ཨིན་པིན། ཏེ་ནེ་ཀ་ཨིག་བལ་སྐུ་མདུན་ཕྱག་ལས་གུན་ཏེ་ནེ་ང་ཡ་ཚང་མས་བརྗོད་དེ་ཏེ་ནེ་ཁོང་ངི་ཨ་ཟུག་ཅི་ཞུ་ཟིན་ད་ལག་ཕྱག་ལས་དང་ཁ་ཏ་ལམ་སྟོན་གུན་ནི་ཀ་ཏེ་ནེ་དག་ས་ཟུག་ཤིག་སྐྱོན་པ་གུན་འགྲུལ་ལིན་ཡོད་དེ་ནོག། ཏེ་ནེ་ངས་ཞུ་བ་ཏེ་ན་ཨིན་ཀི་ཀ་ཨིག་བལ་སྐུ་མདུན་ནི་ཙམ་ཞིག་ཏེ་ནེ་མི་ཚེ་ཕྱག་ང་ཏང་ཕི་ཡ་ཟུག་ཤིག་སྐྱོན་པ་གུན་ནི་ཕི་ཡ་མཛད། ཏེ་ན་ཁ་ཏ་ལམ་སྟོན་གུན་མདུན་ལ་བོར་ཏེ་ངས་ཟུག་ཤིག་སྐྱོན་པ་གུན་ལའང་མདུན་ལ་བིང་ཅེས་སི་བརྩོན་འགྲུས་མཛད། ཏེ་ནེ་མང་ཆེ་ཕ་མ་གུན་ལའང་ཏེ་བོ་བཞིན་མ་ནེ་ཚང་མ་མང་ཆེ་བར་བས་ཏེ་བོར་ར་མཛད་དུག་ག་ལ་ལེ། ངས་ཏེ་བོ་སམ་རག་དེ་རིང་ཀ་ཨིག་བལ་སྐུ་མདུན་ནི་ཕེ་མི་ལི་སི་ཨ་མ་ལེ་ཨ་མ་ཅོ་ཅོ་སི་ཀ་ཨིག་བལ་སྐུ་མདུན་བས་ཏེ་བོར་ཏེ་ཡོད་པིན་ན་དེ་རིང་ཀ་ཨིག་བལ་སྐུ་མདུན་ང་ཏང་སྤྱི་ཚོགས་སི་མདུན་ལ་ཨི་ཟུག་ཅོ་ཅེས་སི་ཨི་ཟུག་ཞིག་མེད་འགྲོ་སམ་རག། ངས་ཀ་ཨིག་བལ་ལེ་ཕེ་མི་ལི་དང་ཨ་མ་ལེ་སྐུ་མདུན་ལ་སྙིང་ནེ་ཐུགས་རྗེ་ཆེ་ཞུ་ཨིན། ཉམ་པོ་ཉམ་པོ་ཡང་སྤྱི་ཚོགས་སི་ཕ་མ་ཚང་མ་ལའང་ཏེ་ན་ཞུ་བ་ཨིན། ཀ་ཟུག་ཡང་ཅི་ཞིག་ཟུག་ཤིག་སྐྱོན་པ་ཀ་ཟུག་ཞིག་ཡོད་ནའང་བས་ཏེ་རང་མ་བོར་ར་ཕི་ལོག་ཕིང་ང་མཛད། ཕ་གིར་ཚོགས་གུན་ནང་ཐུགས་ཅོ་མཛད། ཡང་ཨེན་ཇི་ཨོ་ཟང་ཡོད་དེ་ནོག། སུ་ཞིག་ནང་མ་ནེ་ཐུགས་ཅོ་མཛད་དེ་མདུན་ལ་བིང་ཅུག་ཅེས་སི་བརྩོན་འགྲུས་མཛད། ཡོན་ཏན་པོ་ཀ་ཟུག་ཨིན་ནའང་མཐར་འཁྱོལ་པོ་སྦྱང་ཅུག་ཅེས་སི་བརྩོན་འགྲུས་མཛད། དགེ་རྒན་གུན་ལའང་ཞུ་བ་ཨིན། ཙ་པིག་འོ་བརྒྱལ་ཅན་ཅིག་ཨིན་ནོག། དགེ་རྒན་གུན་ལ་ཊའིམ་ཕིངས་ཏེ་ཡང་ལབ་དགོས་ས་འགྲོ། ཨེགས་སི་ཊྲ་མཛད་དགོས་ས་འགྲོ། ཏེ་གུན་ཐུགས་རྗེ་མཛད་དེ་མཛད་དེ་སྔ་པ་ཚུགས་པ་ཁོ་རྒྱལ་ལ་ཡོན་ཏན་རྒྱལ་སྦྱང་ཐུབ་ན་ཏེ་སྟིང་ནེ་ཁོ་རང་ལམ་རྩ་ལས་འགྲུལ་ཁན་ཅིག་གྱུར་ཉན་ཅེ་ནོག། ཏེ་ན་འོ་ངས་ཞུ་བ་ཨིན། ཏེ་ཐུགས་རྗེ་ཆེ་ཇུ་ལེ།